ကားကအဝ်ႏ မင်္ဂလာႏဒျာႏဩ။ ဟန်ႏသနီꩻ နီသွဉ်းသီး ကဖျော်တွိုႏလွဉ်ဒါႏ ဖူးဝေးသီးရပ်ရာႏ ဒေသယိုကို အကျောင်ꩻပြုတဝ်းအလောင်းတန် အကျောင်ꩻပြုတဝ်းအလင်တာႏ ဟန်ႏသနီꩻ ခိန်ႏခါ သမယတဗာႏအကို ဟန်ႏသနီꩻယိုနဝ်ꩻ အကျောင်ꩻအွဉ်ႏလွေꩻတွမ်ႏ နီသွဉ်းသီး ဝေင်ꩻနယ်ႏကလော် ပင်တရား ရွာငံ သွံဝေင်ꩻနယ်ႏ ခွိုꩻရသကအဝ်ႏဒါႏ နီသွဉ်းသီးပိုလီ အနာဂတ်ဆာႏတဲင် အတွက်တာႏ ကထွာဒါႏ နီသွဉ်းသီး သꩻရက်စွိုးခွိုꩻ အဗွေတဗာႏကအဝ်ႏဒါႏ ပိုမူႏပိုခိုသီးဖုံႏ လိုꩻယွဲး အစွိုꩻမော့ခွဲးပွယ်ꩻ နီသွဉ်းသီး ဖျော်တွိုႏလွဉ်ဗာႏ ဖူးဝေးသီးရပ်ရာႏ ဒေသအကိုယိုသွူ ဗွေႏဩ။ နဝ်ꩻမꩻ ဟန်ႏသနီꩻ နီသွဉ်းသီး ကဖျော်တွိုႏလွဉ်ဗာႏ ရပ်ရာႏဒေသယိုကို ကထွာဒါႏ နီသွဉ်းသီးနဟွန် အွဉ်အကိုရေꩻချုတ် ကဖေႏသေဒါႏ နီသွဉ်းသီး ဖူးဝေးမွိုးဖါ တွမ်ႏ နီသွဉ်းသီး သွဟဝ်သာယ သꩻရက်စွိုးခွိုꩻကအဝ်ႏဒါႏ ခွိုꩻနွယ်ပအိုဝ်ႏ မူႏခိုစွုမ်ႏဖြာꩻလောင်းဖုံႏနဝ်ꩻ ခွေသွဉ်းအနေႏတဲ့ မိဉ်ႏထောက်ခံလွေꩻချာဗွော့ အွဉ်အကိုရေꩻချုတ် ကဒေါ့ꩻဒါႏငဝ်းနဝ်ꩻသွူနယ် ဗွေႏဩ။ နဝ်ꩻမꩻဒဲ နီသွဉ်းသီးအနေႏ ဟန်ႏသနီꩻ ခွိုꩻနွယ်ပအိုဝ်ႏ တဖြုံႏလွုမ်အလောင်းဖုံႏယို ကအဝ်ႏခွုမ်စံႏမာꩻလွေꩻဒါႏ ခွိုꩻနွယ်ပအိုဝ်ႏ ထာꩻမာꩻဖုံႏနဝ်ꩻ ပအိုဝ်ႏစွိုးခွိုꩻအစွိုꩻ PNO နဝ်ꩻဖုံႏအဝ်ႏ၊ ပအိုဝ်ႏစွိုးခွိုꩻအစွိုꩻ PNO ပါတီ နဝ်ꩻဖုံႏတဲ့အဝ်ႏ၊ အဝ်ႏနဝ်ꩻမꩻ နီသွဉ်းသီး ကာႏရဲဖေႏဒါႏ နီသွဉ်းသီး ဖေႏရန်ႏအန္တရာယ် ခမ်းကူခမ်းနားဖုံႏနဝ်ꩻ ပအိုဝ်ႏစွိုးခွိုꩻအစွိုꩻ PNA စနဝ်ꩻဖုံႏအဝ်ႏ၊ နီသွဉ်းသီး ပအိုဝ်ႏလိတ်လုဲင်ꩻတွမ်ႏ ယိင်းငဲးရေꩻအစွိုꩻ နဝ်ꩻတဲ့အဝ်ႏ၊ နီသွဉ်းသီး ပအိုဝ်ႏမူႏအစွိုꩻ နဝ်ꩻဖုံႏတဲ့အဝ်ႏ၊ နီသွဉ်းသီး ပအိုဝ်ႏအနုပညာအစွိုꩻ နဝ်ꩻဖုံႏတဲ့အဝ်ႏ၊ နီသွဉ်းသီး ပအိုဝ်ႏလူႏသွီႏတွမ်ႏ စွဲးကမ်းကိုအစွိုꩻဖုံႏအဝ်ႏ၊ ပအိုဝ်ႏခမ်းရင်ꩻသား တသီႏဆရာႏအစွိုꩻ နဝ်ꩻဖုံႏတဲ့အဝ်ႏ၊ နီသွဉ်းသီး ပအိုဝ်ႏစွဲးကမ်းကူညီကို ခြွိုင်ႏသန်ꩻရေꩻအစွိုꩻဖုံႏအဝ်ႏ၊ ပအိုဝ်ႏစက်ခြေနီအစွိုꩻဖုံႏအဝ်ႏ၊ နီသွဉ်းသီး ပအိုဝ်ႏဥပဒေအစွိုꩻ နဝ်ꩻဖုံႏတဲ့အဝ်ႏ၊ အဝ်ႏနဝ်ꩻမꩻ နီသွဉ်းသီး ပအိုဝ်ႏစွိုးခွိုꩻဘာႏသာႏ သာသနာႏပင်ထိုရေꩻအစွိုꩻ စနဝ်ꩻဖုံႏအဝ်ႏ၊ မိဉ်ႏထွာနယ် နီသွဉ်းသီး ဗွေႏရဟန်ꩻသံဃာႏဖဲ့ꩻတဲ့ ပါတွမ်ႏ နီသွဉ်းသီး လိတ်လုဲင်ꩻ စွတ်လီတာႏ ဗွေႏသံဃာႏအစွိုꩻဖုံႏအဝ်ႏ၊ အဝ်ႏနဝ်ꩻ နီသွဉ်းသီး အစွိုꩻပေါင်ꩻစွုမ်ႏစယိုဖုံႏနဝ်ꩻ အဝ်ႏခွုမ်စံႏဖေႏ စွိုးခွိုꩻထာꩻမာꩻ နွောင်ꩻရာႏနွောင်ꩻရာႏ အဖဲ့ꩻဖဲ့ꩻ နွောင်ꩻရာႏနွောင်ꩻရာႏ အခဝ်ခဝ်ဖုံႏနဝ်ꩻ အဝ်ႏခွုမ်စံႏဖေႏ စွိုးခွိုꩻ လွိုင်ႏကွုန်ꩻသာယာရေꩻထာꩻမာꩻဖုံႏ နဝ်ꩻနဝ်ꩻတဲ့ ခွေသွဉ်းမိဉ်ႏဖေႏသေသေကာႏ ရပ်ရာႏဒေသကအဝ်ႏဒါႏ ဖူးပေႏဝေးတန်အမျာꩻယိုကိုဖုံႏသွူ ဗွေႏဩ။ နဝ်ꩻမꩻဒဲ ဟန်ႏသနီꩻယိုနဝ်ꩻ နီသွဉ်းသီး ဖူးပေႏဝေးတန်အမျာꩻသီးဖုံႏ နီသွဉ်းသီး လောကလိုꩻအခမ်းယို အရသာႏအရသာႏကရိုꩻနဝ်ꩻ အဝ်ႏအာစွိုးအာမျိုꩻတဲင် အရသာႏကအဝ်ႏဒါႏ အာစွိုးအာမျိုꩻ အရသာႏပေါင်ꩻစွုမ်ႏနဝ်ꩻ ထွာတဝ်းလွောင်ႏဗူႏရေꩻအရသာႏ။ နီသွဉ်းသီး အရသာႏဟန်ႏနီꩻယိုနဝ်ꩻ အဆျာႏအရသာႏအဝ်ႏ၊ အခါႏအရသာႏအဝ်ႏ၊ အနွိုးအရသာႏအဝ်ႏ၊ အရသာႏပေါင်ꩻစွုမ်ႏစနဝ်ꩻဖုံႏနဝ်ꩻ ထွာတဝ်းလွောင်ႏဗူႏရေꩻအရသာႏ။ လွောင်ႏဗူႏရေꩻအရသာႏတယိုနဝ်ꩻ ဥပမာႏပွုံႏခွိုင်ꩻ ခွေသွဉ်းမိဉ်ႏတဲက်တွိုက်နယ်မုဲင်နယ်တဲင် အုံဗာႏစွဉ်ႏလမ်းဟဝ်ကို အုံဗာႏစွဉ်ႏလမ်းအူတွိုက်ကို အံႏဗာႏအွီႏအွီႏ အုံဗာႏဟဝ်ဟဝ်။ လမ်းအူတွိုက်ကို အံႏဗာႏအွီႏ အုံဗာႏဟဝ် ကအဝ်ႏဒါႏ ပုဂ္ဂိုလ်ႏစနဝ်ꩻစဖုံႏနဝ်ꩻ လွောင်ႏဗူႏမုꩻမိဉ်ႏတအဲဉ်ႏတဝ်း၊ ငီႏညွတ်ရေꩻမိဉ်ႏတအဲဉ်ႏတဝ်း စနဝ်ꩻနဝ်ꩻ အသꩻချမ်ꩻသာႏနေ၊ ချမ်ꩻသာႏတဝ်း။ အုံဗာႏဒျာႏကွို့ꩻဒျာႏ လမ်းဝါႏပေႏ၊ အဝ်ႏဗာႏဒျာႏကွို့ꩻဒျာႏ ပါဝါႏပေႏ၊ အတခြွေတဝ်း အံႏအွꩻငါတဲ့ တလိုမ်းတဝ်းတယဝ်းတဲင် ပိုအတွက်တာႏ ဝါအတွက်တာႏ မာအတွက်တာႏ ဖါအတွက်တာႏ လမ်းကို ပါကို ကအဝ်ႏဒါႏ နီသွဉ်းသီး ဖူးကအဝ်ႏဒါႏ နီသွဉ်းသီး လမ်းကို ကအဝ်ႏဒါႏ ပုဂ္ဂိုလ်ဖုံႏစနဝ်ꩻနဝ်ꩻ လွောင်ႏလွောင်ႏဗူႏဗူႏ မိဉ်ႏအဝ်ႏနဝ်ꩻ အံႏဗာႏစွဉ်ႏ ခဲန်ထောင်းတဲ့ အရသာအဝ်ႏအီႏဒျာႏ။ နဝ်ꩻမꩻတဲင် ဖူးဝေးသီးရပ်ရာႏ ဒေသယိုကို ပအိုဝ်ႏဖုံႏ ကအဝ်ႏဒါႏ နီသွဉ်းသီး ဖူးဝေးဓနုခြာဖုံႏတဲ့နဝ်ꩻ နီသွဉ်းသီးပအိုဝ်ႏ ကအဝ်ႏစွုမ်ႏ ကအဝ်ႏဒါႏ နယ်စပ်ဖုံႏ ကအဝ်ႏဒါႏ ဝင်ꩻခါဖုံႏနုဲင်းယိုနဝ်ꩻ နီအလိုႏလွောင်ႏဗူႏဝင်ꩻနယ် အလိုႏလွောင်ႏဗူႏတနယ်နဝ်ꩻ။ နဝ်ꩻမꩻတဲင် နီသွဉ်းသီးယိုနဝ်ꩻ မိဉ်ႏမိဉ်ႏလွောင်ႏဗူႏ ကရိုꩻဒါႏ လွောင်ႏဗူႏဝင်ꩻတဲ့ယိုနဝ်ꩻ သိုꩻမိဉ်ႏလီနဝ်ꩻ လွောင်ႏချာ ယိုနီ သိုꩻမိဉ်ႏလီနဝ်ꩻ လွောင်ႏချာယို၊ လိုꩻမိဉ်ႏလီနဝ်ꩻ လွောင်ႏချာယပ်။ ဒေါ့ꩻစမွိုး၊ သိုꩻမိဉ်ႏလီနဝ်ꩻ လွောင်ႏချာယို၊ လိုꩻမိဉ်ႏလီနဝ်ꩻ လွောင်ႏချာယပ်။ ဟန်ႏသနီꩻ ခွိုꩻရက်သာႏကအဝ်ႏဒါႏ ပိုခိုပိုမူႏသီးဖုံႏ ကထင်ႏအုံစု အုံဗူႏဗာႏ ကျောင်ꩻတန် မဟာဝိဟာရအကို နုဲင်းဟန်ႏနီꩻယိုနဝ်ꩻ လွောင်ႏဗူႏမု သꩻ မိဉ်ႏအဲဉ်ႏတဝ်း၊ နမ်းတဲ့ လွောင်ႏဗူႏမု မိဉ်ႏအဲဉ်ႏတဝ်း၊ သꩻတဲ့ လွောင်ႏဗူႏမု မိဉ်ႏအဲဉ်ႏတဝ်း၊ ငဝ်းတဲ့ လွောင်ႏဗူႏမု မိဉ်ႏအဲဉ်ႏတဝ်းနဝ်ꩻ အီႏအုံစုဗာႏ အီႏထင်ႏနာႏဗာႏ ခေါင်းဆောင်ဖုံႏ ကလွဉ်ဟော်ꩻ ကလွဉ်ဒေါ့ꩻဒါႏ ငဝ်းနုဲင်းယိုနဝ်ꩻ နာႏနွောင်ꩻနီ။ ဟန်ႏနီꩻ ကနာႏနွောင်ꩻဗာႏ ခေါင်းဆောင်ဖုံႏ ကလွဉ်ဖေႏကျံႏဉာဏ်ဒျာႏ နဲင်ႏငံႏရေꩻ အမျိုꩻဖုံႏတဲ့နဝ်ꩻ စွိုးခွိုꩻရေꩻအမျိုꩻဖုံႏတဲ့နဝ်ꩻ ခမ်းထီအကျိုꩻတရာꩻဖုံႏ ဖူးဝေးသီး ကနာႏလွဉ်ဗာႏနုဲင်းနဝ်ꩻ ဟွဉ်ႏနဝ်ꩻ ကွပ်တမဲင်နဝ်ꩻ ကွပ်လွောင်ႏဗူႏဝင်ꩻတဲ့။ ကွပ်တမဲင်နဝ်ꩻ ကွပ်နီလွောင်ႏဗူႏဝင်ꩻတဲင် ဟန်ႏသနီꩻယိုနဝ်ꩻ နီသွဉ်းသီး ခွဲးဗာႏ ကျုံႏဗာႏ တနꩻဗာႏ မော့ꩻဗာႏ။ နဝ်ꩻမꩻတဲင် ထာꩻလွောင်ႏဗူႏမုယိုနဝ်ꩻ နမ်းတဲ့ ဖေႏနေးကလွောင်ႏဗူႏဗာႏ၊ သꩻတဲ့ ဖေႏနေးကလွောင်ႏဗူႏဗာႏ၊ ငဝ်းတဲ့ ဖေႏနေးကလွောင်ႏဗူႏဗာႏ။ ခမဲင်မျိုꩻ နဝ်ꩻ သွံမျိုꩻနဝ်ꩻ ပိုလီသီး သွဉ်ဖူꩻသအောင်ခါ သရာကိုနဝ်ꩻ ခွိုꩻနွယ်ပအိုဝ်ႏ ကလဲင်ကိုချာ မဟာမစာꩻ ကခံႏစာꩻဗာႏငါ ဝင်ꩻနိပ်စက် ကခံႏစာꩻဗာႏငါ ဝင်ꩻမာꩻဒုက္ခ ကခံႏစာꩻဗာႏငါ ဝင်ꩻမာꩻခိုးလျားတဲင် ဟန်ႏသနီꩻ ယိုမာꩻငါ တာႏဝွန်ႏအဝ်ႏ နီသွဉ်းသီး ခွိုꩻနွယ် လိုꩻယွဲပလင်လောင်းတဲင် ယိုမာꩻငါ တာႏဝွန်ႏကေꩻကေꩻ ပအိုဝ်ႏငဝ်း ပအိုဝ်ႏငွါ ပအိုဝ်ႏလိက်လုဲင်ꩻ ပအိုဝ်ႏအကွဉ်အကꩻဖုံႏယို ဖေႏနေးကအဝ်ႏသေသေ ဖေႏနေးကအဝ်ႏဒျာႏစူစူ ဖေႏနေးကတိုꩻတက်ဒျာႏထဲင်းထဲင်းနဝ်ꩻ တာႏဝွန်ႏအဝ်ႏ နီပလင်လောင်းမွေးနယ်။ စနဝ်ꩻစဖုံႏနဝ်ꩻ ပိုဟဝ် သွꩻဟဝ် ပိုလီဟဝ်ဖုံႏ သအောင်ခါ သရာကိုနဝ်ꩻ အဝ်ႏလိုꩻလွူးခါလဲဉ်း အဝ်ႏလိုꩻအွဉ်ခါလဲဉ်း။ ယိုမာꩻငါနဝ်ꩻ ဖေႏနေးကတိုꩻတက် ဖေႏနေးကထင်ႏထို ဖေႏနေးကသာယာ စွုမ်ႏဖြာꩻတာႏဝွန်ႏအဝ်ႏ နီသွဉ်းသီး ပိုလီသီး ပလင်လောင်း။ နဝ်ꩻမꩻတဲင် နီသွဉ်းသီး ထာꩻလွောင်ႏဗူႏယိုနဝ်ꩻ အဝ်ႏဗာႏခွိုင်ꩻမဲင်မျိုꩻနဝ်ꩻ တမဲင်တမဲင်နဝ်ꩻ နမ်းလွောင်ႏဗူႏဗာႏ သꩻလွောင်ႏဗူႏဗာႏ ငဝ်းလွောင်ႏဗူႏဗာႏ။ နဝ်ꩻမꩻတဲင် အကျောင်ꩻပြုတွမ်ႏ ထာꩻလွောင်ႏဗူႏမုတဲင် နီသွဉ်းသီး ဗွေႏမျတ်ဘုရာꩻ သက်တောႏထင်ႏဆျာ ကအဝ်ႏဒါႏ ကလဲင်ကိုချာ မဟာမစာꩻ နီသွဉ်းသီး ဗွေႏမျတ်ဘုရာꩻနဝ်ꩻ သာကီဝင်ꩻခွိုꩻနွယ် သာကီဝင်ꩻခွိုꩻနွယ်ဘုရာꩻတဲင် စွုမ်ႏတွိုႏလွဉ်တနီꩻ ခိန်ႏခါတဗာႏအကိုတွော့ꩻ ကွပ်စွဉ်ႏ ရောဟဏီႏ ထီခြောင်ဗေႏနဝ်ꩻတွော့ꩻ လိုပ်ꩻလုဲင်းမာꩻခြံ ရိမ်လိုဝင်ꩻထီတွော့ꩻ သာကီဝင်ꩻခွိုꩻ ခွန်ခွိုꩻကအဝ်ႏဒါႏ နီခွိုꩻနီခမ်းတွော့ꩻနဝ်ꩻ ကွပ်ရိမ်ဝင်ꩻထီခြောင်တဲ့ ထွာလွဉ်စဲ့ပွယ်ꩻ ထွာလွဉ်တွိုက်ပွယ်ꩻ ရွိုးလိုဝင်ꩻ ရန်လိုဝင်ꩻနဝ်ꩻ တွိုႏလွဉ်။ စွုမ်ႏတွိုႏလွဉ်တဲ့ ဗွေႏဘုရာꩻနဝ်ꩻ သူနဝ်ꩻ ခွေခွိုꩻ ခွေနွယ် ခွေလိုꩻမျိုꩻ ခွေမိဉ်ႏဆုံꩻမꩻမꩻရ အီႏလꩻနယ်။ ဗွေႏမျတ်ဘုရာꩻ ထီႏနယ်နဝ်ꩻတဲင် လင်ꩻထေ့လွဉ်ခန်းဒျာႏ နီသွဉ်းသီး သာကီဝင်ꩻခွန် ကအဝ်ႏရွိုးလို ကအဝ်ႏတွိုက်လိုဒျာႏဝင်ꩻနဝ်ꩻ ထျꩻနဝ်ꩻ သာကီဝင်ꩻခွိုꩻနွယ်ခွန်သီးဖုံႏ သီယိုနဝ်ꩻ လိုꩻမျိုꩻတမျိုꩻတွမ်ႏတမျိုꩻ တမွေးတဝ်း။ သာႏကီဝင်ꩻ ခွိုꩻဒျာႏနုဲင်းနုဲင်းဝင်ꩻ လိုꩻမျိုꩻလင်တဲ့ တမွေးတဝ်း။ သီနဝ်ꩻ အလိုꩻရွိုးတဝ်းဝင်ꩻ။ သီနဝ်ꩻ ဘုရာꩻကဒေါ့ꩻသေခါဒါႏ ငဝ်းနဝ်ꩻကိုဗေႏနဝ်ꩻ သီနဝ်ꩻ အလိုꩻလွောင်ႏဗူႏဝင်ꩻ။ သီနဝ်ꩻ အလိုꩻရက်ဝင်ꩻ။ ဒေါ့ꩻငဝ်းခမဲင်ငွါနဝ်ꩻ နီငွါ။ သီနဝ်ꩻ အလိုꩻလွောင်ႏဗူႏဝင်ꩻ။ သီနဝ်ꩻ အလိုꩻရက်ဝင်ꩻ။ မိဉ်ႏလွောင်ႏဗူႏဝင်ꩻ မိဉ်ႏရက်ဝင်ꩻနဝ်ꩻ သီခွိုꩻသီနွယ်ယိုနဝ်ꩻ တထွာဗာႏတဝ်းစဲ့ꩻပွယ်ꩻ တလီဗာႏတဝ်း တကုဲင်ဗာႏတဝ်း။ ကွပ်နဝ်ꩻမꩻ နီသွဉ်းသီး ခွိုꩻနွယ်ပအိုဝ်ႏယိုနဝ်ꩻ အလိုꩻလွောင်ႏဗူႏနယ် လွောင်ႏဗူႏတဝ်းနယ်။ အလိုꩻရက်ချာ နီလိုꩻမျိုꩻနယ် အလိုꩻရက်ချာတဝ်း နီလိုꩻမျိုꩻနယ်။ နဝ်ꩻမꩻတဲ့ နီသွဉ်းသီး ခွိုꩻနွယ်ပအိုဝ်ႏယိုနဝ်ꩻ ဖေႏကတိုꩻတက် ဖေႏနေးကထင်ႏထိုနဝ်ꩻ အလိုꩻလွောင်ႏဗူႏဝင်ꩻ အလိုꩻရက်ဝင်ꩻ။ သက်သာသတ္တဝါ အသꩻတအဲဉ်ႏတဝ်းဒါႏ သေင်ႏမွူးမိဉ်ႏတဲ့ အဝ်ႏရက်လွဝင်ꩻ။ သေင်ႏမွူးတန်ဖုံႏသွူနဝ်ꩻ အဝ်ႏလွောင်ႏဗူႏဝင်ꩻ။ နီဗွေႏဘုရာꩻ ကလဲဉ်းခိုချာ မဟာမကြာ ထွာဗာႏဖို သေင်ႏမွူးလောင်း ရုက္ခစိုး ကရိုꩻ လူꩻကပွိုးဒါႏသေင်ႏနဝ်ꩻ ဟဲ့ꩻရုက္ခစိုးတဲ့။ ဝွေꩻဗွေႏကအဝ်ႏထွာ ရုက္ခစိုးဘဝတွင်ꩻနဝ်ꩻ ဝေဿဝုဏ်ခွန် လွဉ်ဟဲ့ꩻဆွေနွေတဲင် တွိုင်ႏပင်းဆွေနွေမုꩻအလꩻတဲင် ဆွေနွေခန်းဝင်ꩻတွော့ꩻ ဖေႏအခွင်ꩻအရေꩻတမုဲင် သီကပွိုးဒါႏသေင်ႏယိုမာꩻငါနဝ်ꩻ ကျိုက်ရာသေင်ႏအမွူးမုဲင် သီလွေꩻအုံလꩻ။ ကလဲဉ်းခိုချာ မဟာမကြာနဝ်ꩻ ပေါမိဉ်ႏတလꩻတဝ်း ဝေဿဝုဏ်ခွန် ခွင်ꩻပြုချက်မိဉ်ႏတလꩻတဝ်းနဝ်ꩻ ရုက္ခစိုးလွေꩻအုံဒျာႏ သေင်ႏမွူးယို သေင်ႏမွူးနဝ်ꩻနဝ်ꩻဖုံႏနဝ်ꩻ အုံလꩻတဝ်း။ စွုမ်ႏတွိုႏအလဲင်ႏယိုနဝ်ꩻ ဖေႏအခွင်ꩻသာႏတဲင် သီမိဉ်ႏအုံသေင်ႏမွူးမုဲင်လောင်းတဲ့ အုံ၊ သီမိဉ်ႏအဝ်ႏသေင်ႏမွူးမုဲင်လောင်းတဲ့အဝ်ႏ၊ အုံခွင်ꩻအဝ်ႏ ခွင်ꩻပြုခန်းနဝ်ꩻ။ စွုမ်ႏခွင်ꩻသွူနဝ်ꩻတဲင် စွုမ်ႏတွိုႏတနီꩻတဲင်တွော့ꩻ နီသွဉ်းသီး ဘုရာꩻအလောင်ꩻ ကထွာဒါႏ ရုက္ခစိုးနဝ်ꩻ ယူႏခန်း။ တနီꩻခါနဝ်ꩻ ပြဿနာယို ပေါႏဒါႏ ရန်ႏဖုံႏလွဉ်ဒါႏ ရန်ႏသူႏဖုံႏ အီႏပေါႏဒါႏနဝ်ꩻ ခွေထီႏရီးတဲင်တွော့ꩻ ယိုနဝ်ꩻ ခွေဟဲ့ꩻဖေႏယင်း အစည်းအဝေးတလဲင်ႏ ရိုꩻစနဝ်ꩻတဲင် ရုက္ခစိုးခွန်တနဝ်ꩻတဲ့ ဟဲ့ꩻယင်း အစည်းအဝေးတလဲင်ႏတွော့ꩻ ဒေါ့ꩻလင်ဖေႏယင်း အလိုꩻပေႏခလဖုံႏ ရိုꩻနုဲင်းမုဲင် သီဖုံႏနဝ်ꩻတဲ့ ယိုမာꩻငါနဝ်ꩻ သေင်ႏမွူးတန်ကအဝ်ႏဒါႏ ဒုံသာသနာလောင်းဖုံႏတဲ့နဝ်ꩻ သေင်ႏမွူးတန်ကအဝ်ႏဒါႏ နီသွဉ်းသီးဝေင်ꩻကို လူꩻကပွိုးကကျိုက်ဒါႏ ခင်ႏလမ်းဖုံႏတဲ့နဝ်ꩻ လူꩻသီးယိုနဝ်ꩻတဲ့ ကထွာဒါႏ ရပ်ရာႏဒုံကို သာသနာသေင်ႏမွူးဖုံႏ ကအဝ်ႏဒါႏဝေင်ꩻကို သေင်ႏမွူးတန်ဖုံႏနဝ်ꩻ ပေါရုက္ခစိုးပွိုးပရအဝ်ႏတဲ့ ခွေလွဉ်လူႏပါလွဉ်လောင်ꩻ ခွေလွဉ်စဲ့ꩻကပ်အာ အံႏဗာႏဟဝ်ထာꩻနဝ်ꩻသွူ။ ဘုရာꩻအလောင်ꩻ ရုက္ခစိုးနဝ်ꩻတွော့ꩻ အုံငါႏမွိုန်းတဝ်း သေင်ႏတမွိုင်းလောင်း လွေꩻထိုမ်ႏအုံဒျာႏ တခြာကို သေင်ႏတန်ဝါတန်ဖုံႏ ကအဝ်ႏဒါႏ တခြာကို သေင်ႏအာဝါအာ ကအဝ်ႏဒါႏ တခြာကိုဖုံႏသွူနဝ်ꩻ သီလွေꩻအုံ သီလွေꩻထိုမ်ႏအုံသွူ ခင်ႏလမ်းစနဝ်ꩻ။ စွုမ်ႏမꩻဒေါ့ꩻငဝ်းစနဝ်ꩻတဲင် လူꩻယဖြာꩻဖြာꩻနဝ်ꩻ အမိဉ်ႏအံႏအွီႏ မိဉ်ႏအွꩻအွီႏထာꩻတွော့ꩻ လွေꩻအုံချာယင်းဒျာႏ သေင်ႏမွူးတန်ကအဝ်ႏဒါႏဝေင်ꩻကို သေင်ႏမွူးတန်ကအဝ်ႏဒါႏ ဒုံကို သာသနာလောင်းဖုံႏ အုံခန်းဒျာႏ။ ဘုရာꩻလောင်ꩻကဒေါ့ꩻဒါႏ အတွိုင်ꩻနဝ်ꩻ ဝွေꩻသီးလက်ခံႏတဝ်းတဲ့ စွုမ်ႏတွိုႏတနီꩻတဲင် တလီꩻစွုမ်ႏသန် တလီꩻစွုမ်ႏတန်လွဉ်တွော့ꩻ ကအဝ်ႏဒါႏ သေင်ႏတန်ဝါတန် ကအဝ်ႏဒါႏ နီသွဉ်းသီးဝေင်ꩻကိုဖုံႏ ကအဝ်ႏဒါႏဒုံကိုဖုံႏ ကအဝ်ႏခေါ်ဒျာႏဝင်ꩻပေႏ တမွူးစပေႏဖုံႏစနဝ်ꩻနဝ်ꩻ တလီꩻစွုမ်ႏသန်တွော့ꩻ သေင်ႏမွူးနဝ်ꩻတဲ့ ပါထိုꩻလို့ အော့ꩻထိုꩻလို့ခန်းဒျာႏ။ ကွယ်ႏတွော့ꩻ သေင်ႏမွူးကအဝ်ႏဒါႏ ကောင်လောင်းဆောင်ႏခြာ ဝါခြာဖုံႏ အုံနောင်အုံနင်လိုꩻဝင်ꩻ သေင်ႏမွူးအာဖုံႏ ကအဝ်ႏဒါႏစနဝ်ꩻ ကောင်လောင်းဆောင်ႏခြာဖုံႏနဝ်ꩻ တလီꩻရန်ႏသူႏမိဉ်ႏလွဉ်နုဲင်းမုဲင်လွဉ် တလီꩻရန်ႏသူႏမိဉ်ႏမာꩻနုဲင်းမုဲင်မာꩻ သေင်ႏမွူးစနဝ်ꩻနဝ်ꩻ အော့ꩻနီ အော့ꩻတဝ်း ကအအော့ꩻဗာႏတဝ်းနဝ်ꩻ အလင်တမုဲင် ပွိုးမါတမုဲင်ဟောင်းတဲင် တမွူးတွမ်ႏတမွူး အုံနောင်လိုꩻဝင်ꩻ တမွူးတွမ်ႏတမွူး အဝ်ႏငီအဝ်ႏရဝ်းလိုꩻဝင်ꩻတဲင် သေင်ႏမွူးစနဝ်ꩻဖုံႏနဝ်ꩻ အော့ꩻနွောင်ꩻတဝ်း ဝန်နွောင်ꩻတဝ်း အလဲဖေႏနီတလီရန်ႏသူႏ အရဲဖေႏနီ မာꩻလီမာꩻပꩻအီနီစွဉ်ႏနဝ်ꩻ ဝွေꩻသီးရဲဖေႏ နဝ်ꩻမꩻတဲင် သမာဓိပုဂ္ဂိုလ် ရုပ်ကစိုꩻကပွေးဒါႏ သေင်ႏတန်ဝါတန်ဖုံႏ အုံခေါ်ဒျာႏ ဝင်ꩻတမွိုးပေႏလွုမ်ꩻနဝ်ꩻ တလီစွုမ်ႏသန်တဲ့ သေင်ႏမွိုးတန်နဝ်ꩻ အော့ꩻနေ။ နဝ်ꩻမꩻတဲင် နီခွိုꩻနွယ်ပအိုဝ်ႏတဲ့ယိုနဝ်ꩻ အုံခေါ်ဝင်ꩻတဖြာꩻနဝ်ꩻ ဟဝ်အုံနယ် ဟဝ်အုံတဝ်းနယ်နဝ်ꩻ ဟဝ်အုံတဝ်း ဟဝ်လွောင်ႏဗူႏလိုဝင်ꩻ ဟဝ်ရက်လိုဝင်ꩻ အုံငီလိုဝင်ꩻ အဝ်ႏရဝ်းလိုဝင်ꩻ အုံနောင်လိုဝင်ꩻ တဖြာꩻတွမ်ႏတဖြာꩻ တလမ်းတွမ်ႏတလမ်း တနယ်ꩻတွမ်ႏတနယ်ꩻ တအွိုင်ႏတွမ်ႏတအွိုင်ႏ တဒုံတွမ်ႏတဒုံ တနယ်ꩻတွမ်ႏတနယ်ꩻဖုံး စွဉ်ႏနဝ်ꩻဖုံးနဝ်ꩻ မိဉ်ႏအုံငီ မိဉ်ႏအဝ်ႏရဝ်း မိဉ်ႏလွောင်ႏဗူႏ မိဉ်ႏရက်ဝင်ꩻနဝ်ꩻ ရန်ႏသူႏ မိဉ်ႏလွဉ်ခန်း လွဉ်ယားလီခန်း နီပအိုဝ်ႏ လွဉ်တွယ်ႏလီခန်း နီပအိုဝ်ႏဖုံး လွဉ်ဗာႏလီခန်း နီပအိုဝ်ႏဖုံးတဲ့ နီပအိုဝ်ႏနဝ်ꩻ လီနယ် လီတဝ်းနယ်နဝ်ꩻ လီတဝ်း။ နဝ်ꩻမꩻတဲင် ကွပ်လွောင်ႏဗူႏ ကွပ်ရက်လိုဝင်ꩻတဲင် ခွိုꩻနွယ်ပအိုဝ်ႏဖုံး ဟန်ႏသနီꩻယိုခါနဝ်ꩻ ကလဲဉ်းကိုချာ မဟာမကြာ နီသွဉ်းသီးပေႏခါ ကလင်အဝ်ႏဒါႏ မန်းခမ်းနဝ်ꩻ ပအိုဝ်ႏပရန်ဒေါ့ꩻနဝ်ꩻနဝ်ꩻ ဝင်ꩻတသေငါတဝ်း ဝင်ꩻရိုꩻဒျာႏ ချမ်းစီးတနယ်ရိုꩻ။ ယိုခါမꩻ နီသွဉ်းသီး ခွိုꩻနွယ်ပအိုဝ်ႏဖုံးနဝ်ꩻ ဖြွိုးထင်ႏလွဉ် တိုꩻတက်လွဉ် သာယာလွဉ် ခေါင်းဆောင်တန်ဖုံး တဖူꩻစွိုꩻစွဉ်ႏ အွဉ်မဲဉ်ႏနုဲင်း နီသွဉ်းသီး အွဉ်အကိုရေꩻချုတ် ကဒေါ့ꩻဒါႏငဝ်းနဝ်ꩻ ခေါင်းဆောင်တန်တဖူꩻစွိုꩻစွဉ်ႏတဲင် ဟန်ႏသနီꩻ ခေါင်းဆောင်တန်တဖူꩻကို ကထောင်လွဉ်ဒါႏ နီသွဉ်းသီး ပိုလီဟဝ်ဖုံး လိုꩻယွဲးဖုံး မုဲင်ဖုံးနဝ်ꩻ လွောက်လွဉ် ခေါင်းဆောင်သီး စီꩻကန် လွောက်လွဉ် ခေါင်းဆောင်သီး ငဝ်းငွါတဲင် ဟန်ႏနီꩻ နီသွဉ်းသီး ခွိုꩻနွယ်ပအိုဝ်ႏနဝ်ꩻ မန်းခမ်းတခမ်းလုံးကိုလွုမ်ꩻတဲ့ တကာႏတဝ်းတဲင် ကမ္ဘာလောင်းဖုံးနဝ်ꩻ နီသွဉ်းသီး ခွိုꩻနွယ်ပအိုဝ်ႏ ထန်းထန်းဆျာဆျာ ပေါႏလွဉ်လဲဉ်း ဝင်ꩻသေလဲဉ်း။ နဝ်ꩻမꩻတဲင် နီသွဉ်းသီး ခွိုꩻနွယ်ပအိုဝ်ႏဖုံးယိုနဝ်ꩻ အနာဂတ် ဆင်ငါအတွက်တာႏသူ တာႏဝွန်ႏအဝ်ႏ ပမုဲင်ပလေင်လောင်း။ အဝ်ႏဒျာႏလိုꩻတန်ပလေင်လောင်း။ အဝ်ႏပမုဲင်သီးပလေင်လောင်း၊ လိုꩻပေႏပလေင်လောင်း၊ လိုꩻယွဲးပလေင်လောင်း။ တာႏဝွန်ႏအီႏထဲ့လွဉ် ဖေႏနေးကထိန်းထမ်ႏနွောင်ꩻ ခွိုꩻနွယ် စွိုးခွိုꩻထာꩻမာꩻဖုံး၊ ဖေႏနေးကထူႏတာႏဝွန်ႏနွောင်ꩻ စွိုးခွိုꩻထာꩻမာꩻဖုံးနဝ်ꩻ သမ်းထဲင်းယင်းတဲင် နီသွဉ်းသီးနဝ်ꩻ မိဉ်ႏဖေႏအာ မိဉ်ႏနွန်အာတလာလာငါ ပိုလီသီးဖုံး ဖေႏနေးကထိန်းထမ်ႏနွောင်ꩻ စွိုးခွိုꩻထာꩻမာꩻအဖဲႏဖဲႏ အခါခဝ်ဖုံးယို တန်နွောင်ꩻရာꩻ တန်နွောင်ꩻရာꩻဖုံးနဝ်ꩻ အလိုႏကျိုꩻစာ အလိုႏဆောင်ရွက်ဝင်ꩻ။ နဝ်ꩻမꩻတဲင် နီသွဉ်းသီးနဝ်ꩻ ဖေႏနေးကလွိုင်ႏအာလွဉ် ဖေႏနေးကဗန်ပလော်လွဉ် စီꩻပွာꩻပညာ ခြွိုင်ႏသန်ꩻဖုံး ဖေႏနေးကထွာလိုဝင်ꩻဖုံး နီအလိုႏကျိုꩻစာ နီအလိုႏဆောင်ရွက် နီအလိုႏမာꩻ။ နဝ်ꩻမꩻ လွောင်ႏဗူႏမုꩻယို ဖေႏနေးကအဝ်ႏလွဉ် ရက်လိုဝင်ꩻယို ဖေႏနေးကအဝ်ႏလွဉ်နဝ်ꩻ ပိုလီသီး သအောင်ခါသရာကိုတဲင် နီယိုနဝ်ꩻ နီစွိုးနီခွိုꩻယိုနဝ်ꩻ နီအလိုႏရက်ချာ နီစွိုးနီခွိုꩻယိုနဝ်ꩻ နီအလိုႏလွောင်ႏဗူႏချာမꩻ နီယိုနဝ်ꩻ အီႏတိုꩻတက်ထင်ႏထိုတဲင် ခေါင်းဆောင်ဖုံး ကဒေါ့ꩻဖေႏဒါႏငဝ်းစယိုဖုံးနဝ်ꩻ အွဉ်ႏဗဲဉ်သအောင်ခါသရာကိုတဲင် ပိုလီသီးကားကအဝ်ႏ တဲႏစဟန်ႏနီꩻယိုမာꩻငါ သရက်လိုꩻမျိုꩻဖုံး သရက်စွိုးခွိုꩻဖုံး သရက်ဘာသာ သာသနာ သရက်ခမ်းထီဖုံးနဝ်ꩻ ဖေႏနေးကအဝ်ႏလွဝင်ꩻ ပငါပရာꩻခွေသွဉ်း နိုꩻဆော်တမာꩻတဲင် ယံအုံဟဝ်ခြွိုင်ႏသန်ꩻ ပိုလီသီးယာဩ။